ໂອເຄ ສະບາຍດີພີ່ນ້ອງ ບໍ່ແມ່ນ ສະບາຍດີເບິດສູ່ຜູ້ສູ່ຄົນ. ມື້ນີ້ຍິນດີຕ້ອນຮັບທຸກຄົນເຂົ້າສູ່ຊ່ອງສະໄຕບ່າວລາວເນາະ. ມື້ນີ້ເຮົາຊິໄປເຊເວັ່ນ ເຮົາກໍຊິຍ່າງໄປເຊເວັ່ນເລີຍເນາະ. ອອກມາຈາກຊອຍພີ່ນ້ອງ ມາຈາກຊອຍບ້ານເຂົາ ມັນຕ່າງຈາກບ້ານເຮົາໃດ. ອັນນີ້ບໍ່ແມ່ນອວຍເດີ ແຕ່ວ່າໄຟເຂົາກໍສີເຫຼືອມ ສີງາມ. ແລ້ວກໍເຮົາອອກມາຈາກຊອຍ ຊອຍບາງແວກ 110 ທີ່ເຮົາຢູ່ນີ້ ນີ້ເປັນບາງແວກ 108 ເຮົາຍ່າງກາຍມາເລີຍ ຍ່າງກາຍມາເລີຍ ມັນຊິມີເຊເວັ່ນທາງໜ້າ ຖືວ່າສະດວກແຮງ ຢາກກິນຫຍັງກໍໄດ້ກິນຢູ່ນີ້. ມັນມີຕະຫຼາດພ້ອມ ມີເຊເວັ່ນ ໄປກາງຄ່ຳຄືນກໍໄດ້ກິນ. ແຕ່ວ່າຊ່ວງນີ້ກໍລົດຢາກເລີ່ມງຽບແລ້ວເບິດແລ້ວ ໃຜວ່າປະເທດໄທລົດຫຼາຍແດ່ ກໍບໍ່ສະເໝີໄປເນາະ. ກໍພ້ອມກັບບ້ານເຮົາແຫຼະ ເຂົາກໍບໍ່ຂີ່ເບິດມື້ເບິດຄືນ. ນີ້ຖະໜົນບ້ານເຂົາພີ່ນ້ອງ ຈະເລີນຫູຈະເລີນຕາ ແບບເປີດຫູເປີດຕາແຮງ. ຕິດຕາມກັນໄປວ່າເຮົາໄປເຊເວັ່ນມື້ນີ້ ເຮົາຊິໃຊ້ງົບເບິດຈັກບາດ ຊິໃຊ້ງົບນີ້ຊື້ຫຍັງໄດ້ແດ່. ງົບເຮົາມີໜ້ອຍດຽວ ບໍ່ຫຼາຍ ເຮົາຊິມາໄລ່ກັນວ່າ ສາມຄົນເຮົາຢູ່ຫ້ອງອີ່ມໄດ້ບໍ່ ແລ້ວກໍມາເບິ່ງເລີຍເນາະ. ອຸ້ຍ ຜູ້ບ່າວຜູ້ສາວຕົວນັ້ນ ເຮົາຊິໄປເຊເວັ່ນເນາະ ພາອ້າຍໄປເຊເວັ່ນ ເພາະວ່າອ້າຍເຮົາມັນກໍບໍ່ຮູ້ເລື່ອງຫຍັງ ຂະໜາດເຂົາເຫັນໜ້າເຂົາຍັງວ່າຂະໝິນວ່າພະມ້າໄປແລ້ວນະ. ໄປເລີຍພີ່ນ້ອງ ຮອດເຊເວັ່ນຈັ່ງຖ່າຍໃໝ່. ໂອເຄ ອັນນີ້ກໍຈະເປັນມາຮອດເຊເວັ່ນແລ້ວເນາະ ແຕ່ເຮົາຈະໃຊ້ສຽງແຮງບໍ່ໄດ້ ເນື່ອງຈາກວ່າພື້ນທີ່ນີ້ມັນເປັນພື້ນທີ່ບ້ານເຮົາ. ເຮົາຊິຄ່ອຍຍ່າງເຂົ້າໄປ ເວົ້າແລ້ວວ່າຄ່ອຍຍ່າງເຂົ້າໄປພະນະ. ເຮົາຊິເວົ້າໄທເນາະ ເຮົາຊິບໍ່ເວົ້າລາວເນາະ ເຮົາຊິເວົ້າໄທ ແຕ່ເຮົາເວົ້າໄທບໍ່ແຂງ ເຮົາເວົ້າໄທບໍ່ຄ່ອຍເປັນ. ແຕ່ເຮົາເວົ້າຫຼາຍ ແບບເຮົາ ມັນຈະທຳໃຫ້ເຂົາໄລ່ຕີເຮົາຫຼືເປົ່າກໍໄມ່ຮູ້ນະ. ເຮົາກໍຢ້ານໜ້ອຍໜຶ່ງ ເພາະວ່າເຮົາເວົ້າໄທໄມ່ແຂງດ້ວຍ ແລ້ວກໍຄົນບ້ານເຂົາກໍບໍ່ຄືຄົນບ້ານເຮົາໄງ. ແລ້ວເຮົາກໍຊິຍ່າງເຂົ້າໄປ ໄປຫາຊື້ຂອງກິນ ໄປ ຕາມມາເລີຍ. ນີ້ກໍຈະເປັນເຊເວັ່ນເນາະພີ່ນ້ອງເນາະ ເຊເວັ່ນບ້ານເຂົາ. ແລ້ວຮອດເຊເວັ່ນແລ້ວ ເຊເວັ່ນຊອຍບາງແວກ 104 ຢູ່ທາງເຂົ້າກັບໂຮງຮຽນອະນຸບານທອງພູນ. ທີ່ບອກກັນວ່າຫິວເມື່ອໃດກໍແວະມາເຊເວັ່ນອີເລເວັ່ນ. ຍ່າງໃສ່ໝອກເລີຍ. ໂອ້ ປະຕູເປີດເອງພ້ອມ. ນີ້ ຢ່າງແລກທີ່ເຮົາຊິຫາ ນີ້ ກັນແດດ ເພາະວ່າໜ້າເຮົາມັນຄືໜັງຄັນຂາກແຮງ. ລອງເບິ່ງເນາະ ແຕ່ວ່າເບິ່ງໄປກ່ອນ. ຖາມຫາກ່ອນ ວັນນີ້ຊິໃຊ້ງົບຈັກບາດ ເບິ່ງເອົາ. ໂທລະສັບເສຍຕົວນີ້ ຕາມມາ ຕາມມາ. ເຊເວັ່ນບ້ານເພິ່ນ ຍ່າງເຂົ້າມາປະຕູເປີດເອງ ດີໆ ຕ້ອງເປີດໃຫ້ເມື່ອຍ. ອັນນີ້ບໍ່ແມ່ນອວຍເດີ ຈົນເຂົາຊິສັ່ງຫົວໃນຄົນບ້ານເຮົາ. ໂອ້ ລືມ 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 ເຮົາຕ້ອງເວົ້າໄທ ເພາະວ່າຖ້າເຮົາເວົ້າລາວ ຄົນໄທເຂົາຈະຟັງໄມ່ຮູ້ເລື່ອງ. ຂະໜົມ ຂະໜົມແປກໆແຮະ. ຂະໜົມອະໄລເນຍ? ຢ່າລືມເວົ້າໄທນະ. ຫຼີກພີ່ເຂົາໜ່ອຍຊິ ດຽວພີ່ເຂົາຍ່າງຕຳ ດຽວພີ່ເຂົາເດີນຕຳ ໂອ້ຍ ດຽວພີ່ເຂົາເດີນຊົນ ໂອ້ຍ ບໍ່ແມ່ນ ເອີ ຖືກແລ້ວ ຫຼົບພີ່ເຂົາໜ່ອຍຊິ ເອີ ໂອເຄ. ເຮົາຊິກິນຫຍັງວະມື້ນີ້ວະ? 20 ບາດນະ ຄືເໝືອນເຂົ້າ 20 ບາດ. ບໍ່ຜິດລິຂະສິດຕິເນາະ. ແຢມສະຕໍເບີຣີ ແຢມສະຕໍເບີຣີ ເອົາໄປກິນ. ເອົາຫຍັງວະ? 10 ບາດ 10 ບາດ. 10 ບາດ 10 ບາດ ບໍ່ແພງ 10 ບາດ. ຫຍິບເອົາບໍ່ໄດ້ວະ. ມີສອງອັນ ນີ້ກໍຈະເປັນ ໂອ້ຍ ນີ້ກໍຈະເປັນພາບບັນຍາກາດໂດຍອ້ອມນະຄັບ ພາບບັນຍາກາດໂດຍອ້ອມ. ອຸ້ຍ ເຮົາກໍຈະມາເລາະຖ່າຍວິດີໂອ ນີ້ຈະເປັນພາບບັນຍາກາດໂດຍອ້ອມ ເຮົາກໍຈະມາຫາຊື້ຂອງກິນ ເຂົາຈະແບ່ງເປັນພະແນກ ອັນນີ້ເປັນພະແນກຂອງໃຊ້ ເປັນນົມ. ເວລາເຮົາຢາກກິນເຂົ້າ ເຮົາກໍຈະມາເຊເວັ່ນນະ ເດິກທ່ຽງຄືນເຮົາກໍຈະໄມ່ຢູ່ໄມ່ນອນ. ເອົາຫຍັງບໍ? ອັນນີ້ອັນລະ 10 ບາດ. ອັນນີ້ກໍຈະເປັນບັນຍາກາດໂດຍລວມ ແຕ່ວ່າເຮົາຊິບໍ່ຖ່າຍຫຼາຍນະ ເພາະວ່າຄົນມັນເລີ່ມຫຼາຍແລ້ວ ກົວເຂົາຊິລຳຄານ. ດຽວໄປເຈີກັນຢູ່ຂ້າງນອກວ່າມັນຊິໄດ້ຫຼາຍສ່ຳໃດ ງົບເຮົາບໍ່ຫຼາຍ. ເອົາ ໂອເຄ ໄມ່ເອົາ. ໂອເຄ ນີ້ແຫຼະກໍຄືງົບທັງເບິດທີ່ເຮົາໄດ້ ວ່າຊິໄດ້ຫຍັງແດ່. ຖ້າຕີເປັນເງິນລາວຊິຕົກປະມານເທົ່າໃດ? ເຂົ້າໂພດ ໜຶ່ງຝັກ ສອງຝັກ ແລ້ວກະໄມ້ອັນໜຶ່ງ ແລ້ວກະນົມແດ່ອັນໜຶ່ງ ພະຍານາກ ນ້ຳແດງ ຊັອກໂກແລັດ ໂອເຄ ໄວ້ນີ້ກ່ອນ ນົມ ກ້ວຍ ກ້ວຍຍັງຊື້ກິນນະ ຄິດເບິ່ງ ນີ້ ລວມງົບໄປທັງເບິດນີ້ ຫຼາຍໆເຕີບເລີຍນີ້ 159 ບາດ ອັນນີ້ນີ້ 25 ບາດ. ດຽວຊິກິນໃຫ້ເບິ່ງ ຊັອກໂກແລັດອາມອນ ຂອງໂປດ ພໍກິນຊັອກໂກແລັດໃຫ້ອາລົມດີ ຫາກອາລົມບໍ່ດີ ມັນຂຶ້ນຕາຊື່ໆ. ບ້າເນາະ ແກະຍາກແກະຊາເວີຍ. ຫຼືວ່າໄປຣີວິວຢູ່ຫ້ອງເຮົາ ສອງຊັ້ນ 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 ກິນຢູ່ນີ້ເລີຍ ກິນແບບສົດໆ ປອກຈັ່ງໃດບາດເອົາ ຈະແມ່ນສາຍບ້ານນອກ. ນີ້ ຊັອກໂກແລັດ ກິນແບ່ງສ່ຳກຸມານທອງ. ຊື້ມານັ່ງກິນຢູ່ໜ້າເຊເວັ່ນ ບັນຍາກາດຊິວໆ. ສຳລັບຄລິບນີ້ບໍ່ມີຫຍັງຫຼາຍພີ່ນ້ອງ ເຮົາກໍໃຊ້ງົບໄປເທົ່ານີ້ ບໍ່ຢາກອັດຄລິບຍາວນະ ຄາແຣັກເຕີເຮົາກໍບໍ່ມີຫຍັງຫຼາຍ ມີແຕ່ວ່າເຮົາເຫງົາຊີ້ດອກ ກໍເລີຍມາຖ່າຍຄລິບ ແທ້ໆເຮົາກໍ ປົກກະຕິເຮົາກໍບໍ່ໄດ້ເປັນຄົນຈັ່ງຊີ້ດອກ ແຄ່ຢາກຖ່າຍມັນຫາຍໂສກຫາຍເສົ້າຊື່ ຄິດຮອດບ້ານ ຄິດຮອດບ້ານ ຄິດຮອດລູກຮອດຫຼານ. ທີ່ຖ່າຍນີ້ບໍ່ແມ່ນວ່າອວດວ່າຫຍັງເຂົາດອກ ທີ່ເຫັນແຕ່ເຮົາບໍ່ມີ ແຕ່ເຮົາຢູ່ບ້ານ ກໍເລີຍໄດ້ຂອງ ແລ້ວກໍຄິດຮອດຫຼານ ກໍຄລິບຍັງບໍ່ມີຫຍັງຫຼາຍ ປິດໄປພຽງສ່ຳນີ້ ຄິດຮອດຫຼານແຮງ ຈັກໜ່ອຍຊິໄປໄຫ້ກ່ອນ. ໂອເຄ ບາຍບາຍ.